କଳାହାଣ୍ଡି ଜିଲ୍ଲାର ଭବାନୀପାଟଣା ବ୍ଲକ ଅନ୍ତର୍ଗତ ଚାଞ୍ଚେର ଗ୍ରାମରେ ଲୋକେ ପାନୀୟ ଜଳ ପାଇଁ ନାହିଁ ନଥିବା ଅସୁବିଧାର ସମ୍ମୁଖୀନ ହେଉଛନ୍ତି। ଅନେକ ଦିନ ହେଲା ଗ୍ରାମରେ ବସୁଧା ସ୍କିମରେ ପାଣି ଟାଙ୍କି ନିର୍ମାଣ ହୋଇଥିଲେ ମଧ୍ୟ ତାହା କାର୍ଯ୍ୟକାରୀ ହୋଇପାରୁନାହିଁ, ଯଦ୍ୱାରା କି ଲୋକମାନେ ପିଇବା ପାଣି ଟିକେ ପାଇବା ପାଇଁ ଡହଳ ବିକଳ ହେଉଛନ୍ତି। ସରକାରଙ୍କୁ ଅନେକ ଥର ଗୁହାରି କଲେ ମଧ୍ୟ କେହି ଶୁଣୁନାହାନ୍ତି। ଗ୍ରାମବାସୀଙ୍କ ମନରେ ଅସନ୍ତୋଷର ଭାବ ସୃଷ୍ଟି ହେଉଛି। କଳାହାଣ୍ଡିରୁ ହେମନ୍ତ ସାହୁଙ୍କ ରିପୋର୍ଟ, ସଙ୍ଗାର ଲାଇଭ୍। ନି, ତମର ନାଁ କାଏଁ ନା? ଏଇଟା କେବେ ତିଆରି ହେଇଥିଲା ଏଇଟା? ଏଇ ଯେନ୍ ଟ୍ୟାଙ୍କଟା, ଇନଟେକ୍ଟା କେବେ ତିଆରି ହେଇଥିଲା? 2 ବର୍ଷ ହେଲା ନା। ଯେ ପାଣି ନାଇଁ ଦେବା କେଁ? ଗାଁକେ ପାଣି ନାଇଁ ଦେବା? ନାଇଁ। ତମେ କେବେ ଅଭିଯୋଗ କରିଛ କେଁ? ଉପରସ୍ଥ ଅଧିକାରୀକେ କେବେ ଅଭିଯୋଗ କରିଛ କେଁ? କାଁ ବଏଲେ? କାହାକେ କରିଥିଲ ଅଭିଯୋଗ? ହେଁ? କାଁ ବଏଲେ, ତମେ ଅଭିଯୋଗ କଲା ପରେ କାଣା କହୁଛନ୍, ସେ ଅଫିସର କାଣା କହୁଛନ୍? କରିଦେମୁ, ବନେଇଦେମୁ ତ ବୋଲୁଛନ୍, ନାଇଁ ଆସୁଛି, ନାଇଁ କରିଦେବେ। ହେଁ? ଯାଇ ଦେଖୁଛନ୍, କରିଦେବା ନେ କାହେଲେ, ପାନି ଛାଡ଼ି ଦେବା ନେ କାହେଲେ ବୋଲି ଦେଖୁଛନ୍। ଆର୍ ତ ପାନି ଟୋଟାଲ ନାଇଁ ଆସବାର, ପୋଖରୀ ଘାଟ ପାନି ଛାଡ଼ିଲା, ଇନର ପାନି ସପ୍ଲାଇ ନାଇଁ ହେଇପାରୁଛେ ଇନରଟା ବୋଇଲେ। କହ, କହ, କହ। ପାନି ନାଇଁ, କିଛି ନାଇଁ ଆଜ୍ଞା, ପାନି ତ ନାଇଁ ଚାଲୁଛେ। ମୁଇଁ ନାଇଁ ପାରବା ଲୋକ ଆଜ୍ଞା, ରଙ୍ଗି ରଙ୍ଗି ନାଲେ ଯାଉଛେ, ଆର୍ ସେ ଖାଦ ପାନିକେ ବୁଡ଼ି ବୁଡ଼ି କରି ଆସୁଛେ। ମୋର୍ ନାଁ ଜୟନ୍ତୀ ମାଝୀ, ମୁଇଁ ଚାଞ୍ଚେର ଗାଁର। ଯେ ଆଚ୍ଛା, ଆପଣଙ୍କର ଗାଁରେ ପାଣି ଅସୁବିଧା ହଉଛି, କେନ୍ତା କରୁଛ? ସାର୍, 4 ବର୍ଷ ହେଇଗଲା ଟାଙ୍କି ବନେଇ କରି, ଘର୍ ଘର୍କେ ପାଇପ୍ ମାନେ ବି ଟାଣି ଦେଇ କରି, ତାପରେ ବି ଘର୍ ଘର୍କେ ପାଣି ଆଜ୍ ଘର୍ ତକ୍ ବି ନାଇଁ ଆସିବାର୍। ଆମେ କାଣା ନାଲ୍କେ ବର୍ଷା ମାସେ ଖାଲି ପାନି ଗାଧି ଯାଏସୁଁ ନାଲ୍କେ, ହେଲେ ଖରା ମାସେ ଟିକେ ଅସୁବିଧା ହେଇଯାଏସି ଯେ ଆମେ ଗୁଟେ ନାଲ୍ ପାଖେ ଗୁଟେ କୂଅଁ କୁଡ଼ସୁଁ, କୂଅଁ କୁଡ଼ସୁଁ ଆର୍ ସେନେ ଏକା ଗନ୍ଧା ପଟା ଟିକେ କାଚି ପାରସୁଁ, ଆର୍ ଘରେ ଖାଲି ଆଇସୁଁ ଆର୍ ପାନି ଗୁଟେ ବାଲ୍ଟି ହେଲେ ବି ଆମେ ଗାଧି ଦେସୁଁ, ଛୁଆ ପିଲାକେ ବି ଗୁଧାସୁଁ। ଅସୁବିଧା ହଉଛେ କି ନାଇଁ? ଖରା ଦିନ ପାଣି ଅସୁବିଧା? ହଁ, ଅସୁବିଧା ହଉଛେ ସାର୍। ବି ନାଇଁ ନ, ସେଟା ସ୍କୁଲ ନଲକୁଆଁ କେ ଆମେ ବ୍ୟବହାର ତ ୟା ଉପରେ ଆଗରୁ କାହାକେ କହିଛ କି ପାଣି ନାଇଁ ହବାର? ସାର୍, କହିଥିଲୁ ସରପଞ୍ଚ ସାର୍। ଏବେ ପାଣି ବ୍ୟବସ୍ଥା ନାଇଁ ହବା? ନାଇଁ ସାର୍। ଏବେ କେନ୍ତା କରସ? ଏବେ ସାର୍ କାଣା କରମୁ, ନାଲେ ତ ଟିକେ ପୁରା ପାଣି ଅଛେ, ସେଟାକେ ଗାଧି ଦଉଛୁ। ଆର୍ ଆସିକରି ବି ଆନଲଚନା ଟିକେ ବି ରୁଖେଇ ଦଉଛୁ। ଖରା ଦିନ ତ ନାଲେ ପାଣି ଉଠି ଯିବା। ସାର୍, ଖରା ମାସେ ତ ଶୁଖି ଯାଉଛେ ନା। ଆପଣ ଏ ବାବଦରେ କାହାକୁ ଜଣେଇଛନ୍ତି? ଠିକ୍। ଏ ବାବଦରେ କାହାକୁ ଜଣେଇଛନ୍ତି? ହଁ ସାର୍, ଜଣେଇଛୁ। କାହାକୁ ଜଣେଇଛନ୍ତି? ସରପଞ୍ଚ ସାର୍କେ ତ ଜଣେଇଥିଲୁ ସାର୍। ଏଯାଏଁ ନାଇଁ ହେବା ସମାଧାନ? ନାଇଁ, ରେଜୁଲେସନ୍ ଲେଖି କରିକି ଯାଇ କରି ବି ଦେଇ ସାରିଛୁ, ତାପରେ ବି ପାଣି ସୁବିଧା ବି ନାଇଁ କରିଦେବାର ଆମକେ।